ሰኒ ወዕላ ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 15 ወርሕ 2 2025 ቱ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በርእስ አክባር እግል ነአስተብዴ። እብ መናሰበት ዝክረት 50 ሰነት ጀራይም አንዝመት ኢትዮጵያ ዲብ አስመረ ወድዋራ ዕፈ ዓዳት ቀርባ። ርኢሰት መሕበር አዋልድ አንሳት ኤረትርያ ዲብ ሙዴርየት ለጎ ዐንሰባ ሰሚናራት ወዴት። መውል አቅሊም ግብለት ዲብ ብልሰት ሰልፈት ለልትሐመድ ዐቦት ከም አምጸት ጌመማ። ፍንገ እስራኤል ወሐረከት ሐማስ ለገብአ መትባዳል አሲሪን ዮምመ አተላላ። ሐዞት እቅትሳድ ድወል ሐሽም ሰማን ከምሰል አክተመ ሕኩመት ሩስያ ሐበረት። በረድ ቅብለታይ ወግብለታይ ክፈል እድንያ እብ ሰበብ ሐፋነት 14 ምእታይት ከምሰል ሐቀ ተሐበረ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እብ መናሰበት ዝክረት 50 ሰነት ጀራይም አንዝመት ኢትዮጵያ ዲብ አስመራ ወድዋረ ዮም ሐቆ ዘር ዲብ ሜዳን ሄለል ሰብተምበር በርናምጅ ዓዳት ቀርባ። ለእብ አሲራር ደረሳ ወአንፋር መሕበር ወሰብ ተክሲ ለተላ ጀራይም ንዛም እስትዕማር ኢትዮጵያ እብ ዓመት ዐሳክር ንዛም ደርግ ሰነት 1975 ዲብ አስመራ ወድዋራ ለአጅረዉ ጀራይም ህዬ እብ ፍንቱይ ለልአርኤ ሐልየት አሽዓር ከምሰሊሁማ ታሪክ ጀራይም ወክዱባ ድርፎ ወዐዲ ንፋስ ለከምክም ዐላ። ዲብላ ውዘራእ ለልትረከቦ ዲቦም ሰብ ስልጠት ሕኩመት ወጀብሀት ዲብ ኤረትርያ ለመርከዞም ሱፈራእ ዲፕሎማሲይን ከምሰልሁማ እብ አላፍ ለልትዐለቦ ደረሳ ወሸዐብ ለሻረከው ዲቡ በርናምጅ ከሊመት መመቅረሐይት ለጅነት ለቀደመ አሰይድ አስመሮም ጸገብርሃን፣ ሙስተዕምረት ኢትዮጵያ ሸዐብ ኤረትርያ ሐንተ አባይ እግል አብርክ ሰውረት ኤረትርያ ህዬ ሰዳይት ሸዐብ እንዴ ሐግለት እግል ትብዴ ለወደዉ ዋይዲባት ወለአጅረዉ ጀራይም ከም ኢዐላ እንዴ ሐበራ፣ ገብእ ለአስመና በርናምጅ ዝክረት ለጀሬ ጀራይም ምስል ወቅት እግል ኢልትረሳዕ ወእግል ልትፈቀድ ወአጅያል ሐዲስ እግል አሙሩ ለጌመመ ከምሰልቱ አው ለአመመ ከምሰልቱ ሐበራ። ሓክም አቅሊም ምግብ አሰይድ ፍስሃዬ ሀይሌ እብ ጀሀቱ፣ ንዛም እስትዕማር ደርግ ዲብ አስመረ ወድዋራ ዲብ 57 ድጌ ለአጅረዩ 11,000 ሸዐብ ከም አፍና ለገብአ ታያን ሕፍዝ እንዴ አሸረ ሐቆ ለሀበዩ ተውድሕ ለበርናምጅ እግል ልትዐወት ጅህዶም ለወደው ጀሃት ሐመዳ። ዝክረት 50 ሰነት ጀራይም ንዛም እስትዕማር ኢትዮጵያ ዲብ አስመረ ወድዋራ ቀደም እላ ስወር ከምሰል ቀርባመ ህዬ ለልትዘከር ቱ። ርኢሰት መሕበር አዋልድ አንሳት ኤረትርያ አሰይደ ተኽአ ተስፈ ሚካኤል ዲብ ሓድረት ሓለት ወጠን ወዶር አንሳት ዲብ በርናምጅ ዐማር ለረከዘ ሰሚናራት ምን ዮም 11 አስክ ዮም 13 ፈብራይር እግል ስካን 13 እዳራት ዳህያት ሙዴርያት ለጎ ዐንሰበ ወዴት። ዲብላ ስካን ወአንፋር ቅዋት ድፋዕ ክፈል ዴሽ 17 ለሻረከው ዲቡ ሰሚናራት ዶር ኤረትርይን አንሳት ቀደም ወሐቆ ሕርየት ለከስስ ተውዴሕ ርሒብ ለቀደመት አሰይደ ተኽአ፣ ዲብ እለ አትያማ ለህሌነ መርሐለት እብ ዓመት ዲብ ከናካን ወአተጅሆት ሸባብ ህዬ እብ ፍንቱይ ዶር ምህም እግል ለሀለ እግለን ተሐሰበት። መስኡለት መሕበር አንሳት ፈሬዕ አቅሊም ጋሽ በርካ አሰይደ ይሕደጋ ዮሐንስ ወመስኡለት መሕበር አንሳት ሙዴርየት ለጎ ዐንሰበ አሰይደ ጽገወይኒ ገብረስላሴ እብ ተረተን መትነዛም ቅወት ሰበት ቱ እንዴ አሸረያ፣ ዲብላ ሙዴርያት ዲብላ ለሀላ ድዋር ገብእ ለህለ በርናምጅ ዐማር ወመሻረከተን ውቅል አንሳት እግለ ሐመደያ። ሰብ ሸሪከት እብ ጀሀተን አው ለመሻረከት እብ ተረቶም እሊ ለሸብሽ ሰሚናራት እግል ልተላለ መሕበር ወጠን አንሳት አብካት ሰሉፍ እግል አንፋር እግል ልትፈታሕ ከምሰልሁመ መርከዝ መትፋግዒ እግል ሸባብ እግል ልዳሌ ለልብል አራእ ቀደመው። ሙዲር ሙዴርየት ለጎ ዐንሰባ አሰይድ አብርሃም ሐጎስ እተ አስመዐያ ናይ መከለሲ ከሊመት ዲብለ ሙዴርየት መሻረከት ሙጅተማዕ እብ ዓመት ዲብ ዐማር ወመትቀዳም ሰኒ ከምሰል ህላ እንዴ ሐበረ፣ አንፋር መሕበር ሰዳይት ለወደያ ዶረን እግል ኩለን ሐመደ። እሊ ክእነ ዲብ እንቱ፣ ርኢሰት መሕበር አንሳት አሰይደ ተኽአ ተስፈ ሚካኤል ዲብ እዳራት ዳሕያት መቀርካ፣ ሊባን፣ ዐዲ ነአምን ወደብረሲና ላተመ ወለልሸቅል ህለ ከዛናት ዓፍየት ወእብ ሰብ ምህነት ህዬ ተውድሕ ተሀየበት። መውል ፈሬዕ አቅሊም ግብለት ዲብ ብልሰት ሰልፈት ለልትሐመድ ዐቦት ከም አምጸት ጌመማ። ተፋሲል እሊ ከበር ምን መንሱር ዕስማን እግል ልትቀደም ቱ። በርናምጅ መውል ፈሬዕ አቅሊም ግብለት ዐደድ ለአቅበለ ሰሉፍ፣ እት ሰነት 2024 እብ 29 ምእታይት ክም ትወቀለ፣ እት ዮም 13 ፌብርዋሪ እት ለወደዩ ናይ ሖል ጌማም ሐበረ። ወኪል መስኡል ፈርዕ አሰይድ ተስፋይ ከሰተ እት ለቀደመዩ ተቃሪር፣ እት ለሐልፈት ሰነት ምስል መሽተርከት እብ መትዓዋን ለገብአ ሽቅል፣ ዐደድ ለአቅበለ ሰሉፍ ምን 23.3 ሚልዮን ዲብ 30 ሚልዮን፣ ብዝሔ መትመዳድ ሰሉፍ ምን 25.5 ሚልዮን ዲብ 32.1 ሚልዮን፣ 6978 ለዐላ ብዝሔ ዐማይል ህዬ ዲብ 9584 ክም ትወቀለ ሐበረ። ዲብለ ሰነት ዲብ እዳረት ዳሕየት ዑነ ዐንዶም ምዴርየት ጽሮና ወእዳረት ዳሕየት ዐራውቲ ምዴርየት ዐረዛ፣ ክልኤ ሐዳይስ በንካት ድጌ ሰበት ፈትሐያ ብዝሐ ብኑክ ድጌ ዲብ 151 ክም ዐባ ለሐበረ አሰይድ ተስፋይ፣ ምስል ዐማይል ለህላ ናይ ብልሰት ወቅቱ ለሐልፋ 8 ሚልዮን ናቅፋ እግል ልትጀማዕ አንፋር እብ ሕስር እግል ልሽቀው አትፋቀደ። ወራታት ማልየት ለፈርዕ እብ ተፍሲል ለቀደመት መስኡለት ሕሳብ አሰይዳ ሊድያ ሀይለሚካኤል እብ ጀሀታ፣ ሰፋየት ለሸቅል እግል ልትአከድ፣ ተእሂላት እግል ልትነዘም ወለለአትሐዜ አላት እግል ልትቀረብ ትፋኔት። ናይ ዶሉ መመቅርሓይ ሽቅል መክተብ መርከዚ መውል አሰይድ ታፍላ አስመሮም እብ ጀሀቱ፣ ወራታት መውል ምስል ሩእየት ወአህዳፍ ለመአሰሰት እንዴ መጣወራ ለልትሐመድ ዐቦት ክም አምጽአ እንዴ ሐበራ፣ ዲብ ዐማይል ፈህም ራትዕ እግል ልስበቅ ወመቅደረት አንፋር እግል ትዕቤ፣ ተእሂላት ወመሓደራት እብ ለትወቀላ ክም ልሸቀ ዲቡ አፍሀማ። ሓክም አቅሊም ግብለት አሰይድ ሀብተአብ ተስፋጼን ህዬ፣ መውል መጥመጦርላ እብ ወክድ ወክድ ዲብ ዐማይሉ ለለሀይቡ ሰልፍየት፣ መጅተማዕ ዲብ ፈህም እቅትሳድ፣ ሕርያናት ክስአት ማል ወእዳረት ሽቅል እግል ልትወቀል ወድዩ ለሀላ ጅሁዳት እግል ለአተላልዩ አትፋቀደ። እት ሐን ውዛረት ማልየት ወወጠንያይ ዐማር ለትከድም መውል ንኢሽ መአሰሰት ማልየት እት ገብእ፣ እብ ሰበብ መሕገዝ ምን ብኑክ እግል ልትሰለፎ ለኢቀድሮ መዋጥኒን ምን ድዋሮም እብ ፈርድ ወእብ ሐሽም አብካት ሰሉፍ ለትከለቅ መአሰሰት ሕኩመት ተ። ነሐምደኪ መንሱር ዑስማን። ዲብ ብዕድ ኸበር ምን ንትዐዴ፣ ምግባይት ለጅነት መሕበር ምስኩናም ዐቅል ወዐቦት ገሮብ ኤረትርያ እት ዮም 13 ወ14 ፈብራይር እት አስመራ ለወደዩ እጅትማዕ ፈዓልየት በርናምጁ ዲብ ሰነት 2024 ጌመማ። መስኡለት መሕበር አሰይዳ ይብረአለም የዕብዮ፣ መሕበር እግል ኩሎም ምስል ምስክና ዐቅል ወዐቦት ገሮብ ለነብሮ መዋጥኒን እንዴ ሐቅፋ ሕቁቃቶም እግል ለአድምን ከም ከድም እንዴ አሸረት፣ እግል ዐቦት ለመሕበር ለሰደ አፍካር ወአራእ ዲብለ መጽእ እግል ልግበእ በርናምጅ ሴዳይ ክምሰልቱ አፍሀመት። ዲብለ መናሰበት ወካይል መሓብር ናይ ስስ አቃሊም እት ሰነት 2024 ለሸቀ በርናምጅ ተቃሪር ቀደመው። እብ አሳስ እሊ፣ ፈድላ ገብአት ፋዝዖት ዲብ ሰነት 2023 እብ ደረጀት ወጠን 4839 ለዐለ ዐደድ አንፋር፣ ዲብ ሰነት 2024 እብ 6109 ከምሰል ወቀለ ወዐደድ ናይ እሊ መሕበር ዐገሎ ተዕሊም ለሀለው ደረሳ ዘይድ 1000 ከምሰል ዐባ ተ። ከምሰልሁመ ሕጉዛት አንፋር ሰዳይት ዐፍሽ ከምሰል ገብአት እግሎም ሐበረ። ዲብ ደንጎባ ሙጅተማዕ እብ ዓመት ዋልዴን ህዬ እብ ፍንቱይ መሕበር ሕኩመት ካልቃሙ እሎም ለህለው አብካት መትነፍዐት እግል ልግብኦ ፊና ቀርባ። እብ ወጠንያይ ፈደሬሽን ኮበሪት እገር ኤረትርያ እንደ ትነዘመ፣ እብ ሐሽም ሰብ ምህነት አንሳት ለገብአ ዓፍየት ወደሚር ዐቅል ለረከዘ መሓደራት እግል ርያድይን አንሳት ተሀየባ። ለእት ዮም 14 ፈብራይር ዲብ አስመራ ለገብአ ወወካይል 12 ፍረቅ ኮበሪት እገር አንሳት ለሻረከው ዲቦ መሓደራት መስኡለት መታብዐት ኮበሪት እገር አሰይዳ ምላሹ ኢሳቅ እት ለአስመዐታ ከሊመት፣ ሀደፍ ለመሓደራት ርያድይን አንሳት እብ ፍዕል ሰኒ እግል ልትአመራ ናይለ መጽእ ደማነት እግል አስበቶት እተ ከምሰልሁመ ምን ወጠንያይ ብድራታት እንዳ ሐልፈያ ዲብ ለትወቀለት ደረጀት እግል ልብጽሓ ጅሁደን እግል ልትወቀል ከምሰልቱ አፍሀመት። ርያደት ወደሚር እበ ልብል አርእስ ምነ ትቀደመ መሓደራት ርያድይን እብ ዓመት ዲብ እዳረት ወቅት ወናይ መሻክል ሐል አምጽኦት ህዬ ረአይ ኢጃቢ እግል ለሀለ እግሎም እተ ከምሰልሁመ ራትዐት ሐረከት ገሮብ ወንዙም ገበይ ሙነት እግል ልተብዖ ምክር ምህነት ተሀየባ። እምበል እሊ፣ ዲብ ዓፍየት እብ ዓመት እብ ጅማዕ ለልዐዴ ሕማማት ህዬ እብ ፍንቱይ፣ ከምሰልሁመ ዓርሮት ወውቃጾ ለለመጽኡ መሻክል ህዬ እብ ፍንቱይ ተውዴሕ ፋይሕ ወርሒብ ቀርባ። ዲብ ደንጎባ ርኢሰት ወጠንየት ፈደራልየት ኮበሪት እገር ኤረትርያ አሰይድ ጳውሎስ ተክለሀይማኖት ዲብለ ሀበየ መሓደራት እንዴ ረከዘ ሴድያይ አፍካር ቀደማ። ዲብ ሙዴርየት ዐዲ ኻላ እብ ቅስም ዓዳት ወርያደት አቅሊም ግብለት ለትነዘመ ዝያድ ዎሮት ወርሕ ለተላለ ተእሂል ስስዒት እት ዮም 13 ፈብራይር ተማ። እሊ እብ ፍዕል ወነዘር ለተለ 78 ሸባባት ለተሀየበ ተእሂል እብ መዓወነት መሕበር ወጠን ሸባብ ወደረሳ ኤረትርያ ፈረዕ አቅሊም ለተዐለማቱ። ስስዒት ጅንስየት ወገበይ መናበረት ሙጅተማዕ እግል ልሽረሕ ለገብእ ሐረከት ገሮብ ከምቱ ለሸርሐ መስኡል ውሕደት ዓዳት ወርያደት ዲብለ ሙዴርየት አሰይድ ፊሊሞን ገብረየሱስ፣ ቅስም ዓዳት ወርያደት ለነስአየ መባደረት ሐመዳ። ሙዲር ቅስም ዓዳት ወርያደት እቅሊም ግብለት አሰይድ አብርሃም ዮሐንስ እብ ጀሀቱ፣ ደረሳ ምስለ ለእሎም ባቅዕ መቃወመት ገሮብ ዕምር ዝያድ እግል ልሽቀው ዲቦ ከምሰል ቀድሮ ወምህነት ገሮቦም እግል ልጠውሮ ሸርሐ። ናይ ዶሉ ሙዲር ሙዴርየት ዐዲ ኳላ አሰይድ ተስፋ አብርሃ ህዬ፣ ሐዞት ስስዒት ዲብ ሕፍዘት ዓዳት ወሰዋልፍ ሐቆለ ሸርሐ፣ ደረሳ ወሙደርሲን እግል ለአርአዉ ምራድ ወመትሐሳር ሐመዳ። ለልታብዑ ጸናሕኩም አክባር ቀበት ዐድ ሐቆለ መትዐዴት እብ አክባር ካርጅ ግነቅብለኩም። ዲብ አክባር ካርጅ ግንትዐዴ። እግል ኢልብጠር ልትፈራህ ለአስመነ ፍንጌ እስራኤል ወሐረከት ሐማስ ለገብአ መባዳል አሲሪን ዮም 15 ፈብራሪ አተላላ። እብ አሳስ እሊ፣ እስራኤል ሳጅነቶም ለጸንሐት 369 ፈለስጢንይን ከምሰል ጠለቀት ዲብ ህሌት፣ ሐማስ ህዬ ሰለስ እስራኤልይን ሕር ጠለቀቶም። ምን 19 ጃንዋሪ እንደ አስተባ ገብእ ለጸንሐ ወራታት አስክ እላ ዲብ ስስ ውካን 19 ውላድ እስራኤል፣ ሐምስ ውላድ ታይላንድ፣ 935 ውላድ ፍልስጢን ከምሰል ጠለቀውመ እሙር ህላ። እስራኤል ለትበጽሐ እትፋቅ አብጠሮት ዘብጥ ከም ኬደቱ ሸክወት ቀድም ለአስመነት ሐረከት ሐማስ ወራታት መትባዳል አሲሪን እግል ተአብጥሩ ዲብ ተሐዝር ጻንሐታ። ለሽቁል አስክ ተምም እብ ዓመት ዲብ 1900 ፍልስጢንይን ከምሰል ሰጀኑ ወ33 ውላድ እስራኤሊን ከምሰል ጠለቀውመ ህዬ ዲበ እትፋቅ ብጹሕ ህላ። ሐዞት እቅትሳድ ድወል ሐሽም ሰማን ከም አትካረመ ሕኩመት ሩስያ ሐበረት። እሊ ለትሐበረ ርኢስ ዶናልድ ትራምፕ፣ ሩስያ እብ ድግማን ዲብላ እግል አሜሪካ፣ ከነዳ፣ ብሪጣንያ፣ ጀርመን፣ ፈረንሳ፣ ኢጣልያ ወጀባን ለሐቅፈ ሐሽም እግል ተሓበር ሐቆ ለትላካቱ። ለድወል ዕድውየት ሩስያ ዲብ ሰነት 2014 ከም መስሐያሁ ልትአመር ዲብ ገብእ፣ ርኢስ ትራምፕ ለምስዳር ካጢ ከም ዐላ ዲብ እለን አምዔላት እለን እት እሙር ህላ። ምናታ በዐል ንሳል ሕኩመት ሩስያ ዲማትሪ ፔስኮቭ፣ ለሐሽም ሻፍገት ዐቦት እቅትሳድ ልሰጅለ ለህለያ ቻይና፣ ህንድ ወእስራኤል ኢትሓበረያ እቱ ሰበቱ ድወሉ እግል መንፈዐቱ ከምሰል ኢትአቴ ሕቡር ህላ። ሩስያ ዲብ ሰነት 1977 ዲብለ ሐሽም ከምሰል ተሓበረትመ ህዬ እሙር ህላ። ናይ ደንጎበ ከበር። በረድ ቅብለታይ ወግብለታይ ክፈል እዲነ እብ ሰበብ ሐፋነት ዲበ ሐልፈ 4 ሰነት እብ ዝያድ 14 ምእታይት ከምሰል መካ ተቃሪር ለድዋር ሐበረው። እብ ሰበብ ለእሊ ሻፍግ መኪክ ድዋር እምበል ተልጅ እግል ትትረፍ ሰብ መቅደረት ለድዋር ፈርሀቶም ሻርሓም ህለው። ሐፋነት እዲነ እት ክል ሖል እት ወስክ መጽእ ሰበት ህሌት፣ መኪክ ተልጅ እግል ልዚድ ከምሰል ቀድርመ ህዬ ጌማሞም ሀበው። ለሓለት ተረቅ እግል ተአተላሌ ከምሰል ቀድርመ ህዬ ሽሩሕ ህላ። እብሊ ህዬ ዲብ ጋድሞታት በሐር ለህለየ መዳይን ብቆት እግል ትጅረ ዲበን ከምሰል ቀድርመ ህዬ ልትፈረህ ህላ። እግል ዮም ለዳለ አክባር ቀደም እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። እብ መናሰበት ዝክረት 50 ሰነት ጀራይም አንዝመት ኢትዮጵያ ዲብ አስመረ ወድዋራ ዕፈ ዓዳት ቀርባ። ርኢሰት መሕበር አዋልድ አንሳት እርትርያ ዲብ ምዴርየት ሎጎ ዐንሰባ ሰሚናራት ወዴት። መውል ፈረዕ አቅሊም ግብለት ዲብ ብልሰት ሰልፈት ለልትሐመድ ዐቦት ከም አምጸት ጌመማ። ዲብ አክባር ካርጅ፣ ፍንጌ እስራኤል ወሐረከት ሐማስ ለገብአ መባደለት አሲሪን ዮምመ ለአተላሌ ህላ። ሐዞት እቅትሳድ ድወል ሐሽም ሰማን ከም አክተመ ሕኩመት ሩስያ ሐበረት። በረድ ቅብለታይ ወግብለታይ ክፈል እድንያ እብ ሰበብ ሐፋነት 14 ምእታይት ከምሰል መካ ተሐበረ። ግለ መታብዐትኩም ዲብ ነሐምድ፣ ናይ ዮም አክባር ቀበት ዐድ ወካርጅ ዲብ እለ ታምም ህለ። ምሴት ኬር ወበርከት ምስል ለተለ በርናምጃትና።